ܫܢܬܐ ܕ 2011، ܡܫܪܐ ܠܗ Assyria TV ܒܘ ܦܪܘܣܘ. ܒܘ ܙܒܢܢܐ ܟܠܗ ܗܘܝ Assyria TV ܐܘ ܩܘܠܐ ܚܐܪܐ ܘܐܘ ܩܘܠܐ ܫܪܝܐ ܕܘ ܥܡܐ ܣܘܪܝܝܐ. ܐܘ ܢܝܫܐ ܕAssyria TV ܕܡܠܚܩ ܐܬ ܛܝܒ̈ܐ ܘܐܬ ܫܘܫܛ̈ܐ ܒܘ ܙܒܢܬ̈ܐ ܠܚܙܘܝܕܐ. ܣܢܝܩܘܝܐ ܝܘ ܐܕܝܘܡܐ ܠܥܘܕܪܢܬܟܘܢ ܘܐܝ ܗܕܡܘܬܬܟܘܢ. ܡܩܘܝܘ ܩܘܠܬܟܘܢ، ܡܩܘܝܘ Assyria TV. Terrazor, marvelous ideas. Exclusive marble at lowest prices in Europe. Flooring, kitchen counters, and bathrooms. Strong capabilities in cut-to-size marble floors starting at 39 euros per square meter. Deliveries throughout Europe. Get your quotation within 24 hours on the Terrazor Marble website or on the phone number on the screen. ܚܙܘܝ ܪܚܝܡܐ، ܒܫܝܢܐ ܒܝܟܘܢ ܠܝ ܬܚܪܙܬܝܕܢ ܗܪܟܐ ܕܝܠܢܝܬܐ ܥܡ ܡܠܦܢܐ ܥܒܘܕ ܙܝܬܘܢ، ܕܟܬܝܐ ܒܡܕܝܢܬܐ ܕܘܝܣܒܕܢ. ܒܫܝܢܐ ܒܫܠܡܐ ܡܠܦܢܐ ܥܒܘܕ. ܬܘܕܝ ܣܓܝ، ܦܨܝܚܘܢܐ ܣܓܝ ܕܟܬܢ ܐܕܝܘܡ ܥܡܟܘ، ܫܠܡܐ ܠܚܙܘܝܐ ܘܠܦܠܘܚܐ ܕAssyria TV. ܡܠܦܢܐ، ܬܘܕܝܬܐ ܒܩܡܝܬܐ ܐܠܘܟ ܕܒܬܠܢ ܢܦܬܐ ܠܡܩܒܠܢܘܬܐ ܥܡܘܟ. ܫܡܥܢܐ ܟܬܠܘܟ ܬܪܡܝܬܐ ܩܘܡܘܟ ܒܬܪ ܡܕ ܡܟܡܐ ܠܘܟ ܟܬܒܐ ܥܠ ܐܘ ܡܘܙܝܟܝ، ܟܝܒܘܟ ܕܡܬܠܢ ܡܢ ܬܪܡܝܬܐ ܕܘ ܚܕܬܐ ܡܕܠܘܟ ܩܘܠ ܥܝܢܘܟ. ܐܝ ܬܪܡܝܬܐ ܕܥܒܪܢܐ ܒܗ ܗܢܝ ܫܢܬܐ، ܗܝܐ ܟܘܒܢܐ ܡܦܩܢܐ ܟܬܒܐ، ܗܝܐ ܬܪܝ ܟܬܒ̈ܐ ܢܐ، ܒܬܪܝ ܠܫܢ̈ܐ، ܥܠ ܡܠܦܢܐ ܢܥܘܡ ܦܐܝܩ، ܟܬܒܐ ܪܘܝܚܐ ܘܒܥܘܡܩܐ ܥܠ ܚܝ̈ܐ ܘܦܘܠܚܢܐ ܕܢܥܘܡ ܦܐܝܩ. ܐܘ ܡܕܐ ܕܐܝ ܡܕܥܢܘܬܐ ܕܟܬܒܐ ܗܘܠܕܐ ܥܠ ܢܥܘܡ ܦܐܝܩ، ܡܬܝܩܢ ܪܘܚܬܐ ܝܘ ܒܢ ܕܘ ܥܡܐ ܘܒܢ، ܗܠܒܬ ܒܢ ܕܝ ܘܕܘ ܟܢܫܐ ܐܬܘܪܝܐ ܕܡܝܢܐ. ܡܢ ܡܕܐ ܚܕܬܐ ܟܬܠܘܟ، ܝܥܢܝ، ܕܒܘܕܬ ܕܘ ܚܠܐ ܚܕܬܐ؟ ܠܐ ܟܘܒܢܐ ܪܘܚܬܐ ܚܙܝܬܐ ܕܟܬܝܐ ܥܠ ܢܥܘܡ ܦܐܝܩ ܒܝܢ ܕܘ ܥܡܐ. ܘܗܢܐ ܘܚܕ ܡܐ ܥܠܘܬܐ ܕܚܙܐ ܠܝ ܕܥܒܪܢܐ ܒܘ ܫܘܠܢܐ. لأنه ܡܕܐ ܕܟܬܒܐ ܗܘܠܕܐ ܟܬܝܒܐ ܥܠ ܢܥܘܡ ܦܐܝܩ ܩܠܒܐ ܒܨܝܪܐ، ܝܥܢܝ ܢܩܘܨܐ ܝܘ. ܘܡܕܐ ܕܟܝܬܐ ܕܢܦܩ ܠܥܕ ܗܝܐ ܐܘܢܐ ܕܟܐ ܡܕܝܢܐ ܐܝ ܪܘܚܐ ܕܢܥܘܡ ܦܐܝܩ ܡܢ ܗܝܐ ܟܬܒܢܐ ܝܘ. ܟܬܒܐ ܕܡܘܪܕ ܟܩܐ، 1936 ܡܘܦܩܘܐ ܝܠܗ. ܘܗܢܘ ܦܐܫ ܗܘܠ ܐܕܝܘܡ ܟܝܒܗ ܚܕܘܡܪ ܠܘ ܕܘܟܪܢܐ ܕܢܥܘܡ ܦܐܝܩ. ܘܗܢܘ ܒܬܪ ܡܢܗ ܟܝܬܠܢ ܟܡܐ ܟܬܒ̈ܐ ܐܚܪ̈ܢܐ، ܒܣ ܠܐ ܥܒܝܪܝ ܒܥܘܡܩܐ ܕܝܣܒ ܢܥܘܡ ܦܐܝܩ، ܡܢ ܕܗ ܟܬܒܝܬ̈ܐ ܕܢܥܘܡ ܦܐܝܩ ܫܪܫܝܐ. ܚܕ ܡܢܗ ܗܢܘ ܢܦܩ ܒܟܪܚܘܬܐ ܕܝܪܒܟܪ، ܒܬܠܬܐ ܠܫܢ̈ܐ، ܣܘܪܝܝܐ، ܬܘܪܟܝܐ ܘܩܘܪܕܝܐ. ܗܢܘ ܡܢܩܐ ܟܡܐ ܟܬܒܝܬ̈ܐ ܕܘ ܡܠܦܢܐ ܡܓܠܬܐ ܕܒܝܬ ܢܗܪܝܢ. ܗܢܘ ܒܫܢܬܐ 2011 ܢܦܩ ܗܘܐ. ܘܕܬܠܬܐ ܕܚܙܐ ܠܝ ܐܫܡܐ ܕܝܣܐ ܟܬܘ ܟܬܝܒܐ ܐܫܡܐ ܥܠ ܢܥܘܡ ܦܐܝܩ. ܗܝܐ ܐܘ ܟܬܒܢܐ ܠܐ ܬܝܘ ܥܠ ܢܥܘܡ ܦܐܝܩ ܕܝܠܢܐܝܬ. ܟܬܒܐ ܥܠ ܐܡܐ ܣܝܦܐ ܕܡܘܫܢܐ ܝܘ. ܘܗܪ ܟܣܬܐ، ܪܚܘ ܕܘܢܦ، ܗܢܘ ܚܕ ܝܘܢܝܐ ܟܘܡܢܐ، ܟܬܒ ܥܠ ܐܘ ܣܝܦܐ ܟܬܒܐ. ܗܪ ܟܣܬܐ ܟܘ ܚܙܝܢܐ ܡܕܠܗ ܟܬܒܝܬ̈ܐ ܕܡܝ ܒܝܬ ܢܗܪܝܢ، ܡܬܪܓܡܝ ܠܗ ܠܐܢܓܠܝܫܝܐ. ܗܢܘ ܡܕܐ ܕܟܬܠܢ، ܒܣ ܗܢܘ ܠܐ ܬܝܘ ܡܟܦܝܢܐ. ܡܘܚܣܬܐ ܟܘ ܚܙܝܢܐ ܣܢܝܩܘܬܐ إنه ܐܕܝܘܡ ܟܬܠܢ material ܓܠܒܐ ܒܐܝܕܢܐ. ܘܗܢܘ ܣܚܐ ܡܣܒܒ ܟܝܬܘ ܐܘ video ܦܪܣܝܢܐ ܠܗ ܒܬܪ ܓܒܝܟܘ، ܝܥܢܝ، ܟܡܚܟܝܢܐ ܥܠܗ ܡܩܐ ܟܬܒܝ ܒܐܝܕܢܐ ܣܬܐ. ܐܝܢܐ ܩܝܘ ܡܢ ܦܪܫܢܐ ܟܝܬܘ، ܝܥܢܝ، ܒܢ ܕܝ ܡܕܥܢܘܬܐ ܕܟܬܒܐ ܗܘܠܕܐ ܘܕܘ ܚܕܬܐ ܕܟܒܥܬ ܗܬܐ ܡܦܩܬ ܠܗ ܠܚܠܐ؟ ܐܘ ܦܪܫܢܐ ܕܟܝܬܘ إنه ܐܕܝܘܡ ܟܝܬ material ܓܠܒܐ ܒܐܝܕܢܐ، ܡܢܝܢܐ ܪܒܐ ܪܒܐ، ܟܘܒܥܠܗ ܙܒܢܘܣ ܕܚܕ ܦܗܡ ܠܗ. ܘܕܬܪܝ، ܟܘܕܡܠܝ ܡܕܐ ܫܘܪܫܘܝܐ ܕܢܥܘܡ ܦܐܩ ܠܥܘܕܐ ܒܝܢ ܕܘ ܥܡܐ ܠܐ ܡܒܪܒܙ ܟܘܕ ܝܥܕܐ. ܟܚܘܙܝܢܐ ܐܘܠܨܘܝܐ ܕܩܕܪܝܢܐ ܡܕܥܪܝܢܐ ܐܝ ܝܪܬܘܬܬܐ ܕܡܠܦܢܐ ܢܥܘܡ ܦܐܩ ܕܟܬܘܠܐ. ܝܥܢܝ ܒܣ ܐܝ ܡܓܠܬܐ ܕܒܝܬ ܢܗܪܝܢ، ܐܘ ܡܕܐ ܕܚܫܘܝ ܟܬܝܒܐ ܒܐܝܕܝܢܐ، ܟܢܦܩܝ ܡܕܐ 2000 ܘܪܩܐ. 2000 ܘܪܩܐ ܟܠܘܙܡ ܥܒܪܝܢܐ ܐܦܐ ܦܗܡܝܢܢܐ، ܘܕܡܬܪܓܡܝܢܢܐ ܠܠܫܘܢܐ ܕܝܥܠܐ ܡܘܬܝܢܐ ܕܦܗܡܘܠܐ. ܐܝ. ܘܬܡܐ ܟܬܠܝ ܘܣܒܪܐ ܝܕܝ ܕܩܕܪܢܐ ܕܒܝܢܐ ܡܘܬܪܢܘܬܐ، ܥܡ ܟܠ ܐܝܩܪܐ ܠܐ ܟܬܘܝܐ ܕܘ ܠܥܘܕܐ ܕܡܦܩܐ، ܡܘܬܪܢܘܬܐ ܠܝ ܫܪܒܬܐ ܕܩܡܘܬܝܢܐ، ܠܝ ܥܠܝܡܘܬܐ ܕܩܡܘܬܝܢܐ. ܓܠܒܐ ܐܘܠܨܝܬܐ ܝܘ ܐܝܢܩܝܐ ܕܢܦܩ ܡܘܕܥܢܘܬܐ ܙܐ ܬܪܡܘܚܐ ܥܠ ܐܘ ܡܠܦܢܐ ܪܒܐ ܢܥܘܡ ܦܐܩ. ܟܡܢܘܕܐ ܕܚܘܙܝܢܐ ܐܘ ܟܠܝܦ ܕܡܚܕܪ ܠܘܟ، ܘܒܬܪ ܟܕܥܪܝܢܐ ܢܩܠ ܗܪܝܬܐ ܠܬܚܪܙܬܐ ܕܝܕܢ. ܬܘܕܝ ܣܓܝ ܕܩܕܪܢܐ ܦܪܣܢܐ ܐܘ ܟܠܝܦܢܐ ܐܪܟܐ ܒAssyria TV. ܐܘ ܟܠܝܦ ܥܘܕܐ ܟܦܪܣܝܢܐ ܠܗ، ܟܚܝܪܝܢܐ ܠܗ ܘܒܬܪ ܟܝܒܢ ܡܫܓܘܠܝܢܐ ܥܠܣܬܐ. ܬܘܕܝ ܣܓܝ ܘܦܪܘܓܘ ܒܣܝܡܐ ܥܠ ܐܘ ܟܠܝܦ ܘܠܒܬܪ ܡܢܗ. ܠܗܝܩܘܝܐ ܘܠܐ ܐܢܐ ܐܝܟ ܦܪܨܘܦܐ ܕܡܕܢܐ ܡܕܐ ܕܢܥܘܡ ܦܐܩ ܕܩܘܪܝܢܐ ܡܢ ܐܘ ܒܥܡܐ ܡܠܦܢܢܐ ܕܘܡܠܐ. ܢܥܘܡ ܦܐܩ، ܟܘܟܒܐ ܒܗܘܪܐ ܒܫܡܝܐ ܕܝ ܐܘܡܬܢܝܘܬܐ. ܐܘ ܥܡܐ ܡܢܩܐ ܠܗ ܐܘ ܡܠܦܢܢܐ ܐܝܟ ܪܡܙܐ ܕܝ ܥܝܪܘܬܐ ܘܟܣܡ ܠܗ ܟܠ ܫܢܬܐ ܕܘܟܪܢܐ ܒܘ ܝܘܡܐ ܕܘ ܡܘܬܝܕܗ. ܢܥܘܡ ܦܐܩ ܡܘܠܕ ܒܝ ܫܢܬܐ 1868 ܒܡܕܝܢܬܐ ܕܐܘܡܝܕ، ܘܝܕܝܥ ܐܝܟ ܡܠܦܢܐ ܕܘ ܠܫܢܐ، ܐܝܟ ܓܠܝܘܢܪܐ ܕܦܪܣ ܠܗ ܡܓܠܝܬ̈ܐ ܟܘܕ ܟܘܟܒ ܡܕܢܚܐ، ܒܝܬ ܢܗܪܝܢ ܐܘ ܚܘܝܕܐ. ܒܪܒܢ ܕܡܓܠܝܬ̈ܐ ܟܬܒ ܠܗ ܟܬܒ̈ܐ ܣܓܝܐ̈ܐ. ܐܗ ܚܝܝܕܗ ܟܠܗ ܡܫܦܥܝ ܠܗ ܒܝ ܟܬܒܬܐ. ܟܠ ܒܪܢܫܐ ܕܥܒܪ ܠܘ ܦܘܠܚܢܐ ܐܘܡܬܢܝܐ، ܐܘ ܒܥܠܘܟܐ ܟܠܘܩܐ ܡܠܦܢܐ ܢܥܘܡ ܦܐܩ. ܡܠܦܢܐ ܢܥܘܡ ܦܐܩ ܚܫܝܒܐ ܝܘ ܐܕܝܘܡܐ ܐܘ ܒܒܐ ܕܘ ܙܘܥܐ ܐܘܡܬܢܝܐ. ܐܕܝܘܡܐ ܡܢ ܦܐܫ ܡܐ ܦܘܠܚܢܐ ܐܘ ܟܬܒܝܬ̈ܐ ܕܢܥܘܡ ܦܐܩ؟ 20، 25 ܫܢ̈ܐ ܒܘ ܦܘܠܚܢܐ ܐܘܡܬܢܝܐ، ܟܠ ܫܢܬܐ ܓܡܝܣܐ ܒܘ ܕܘܟܪܢܐ ܕܡܠܦܢܐ ܢܥܘܡ ܦܐܩ. ܠܗܝܩܘܝܐ ܘܠܐ ܐܢܐ ܐܝܟ ܦܪܨܘܦܐ ܕܡܕܢܐ ܡܕܐ ܕܢܥܘܡ ܦܐܩ ܕܩܘܪܝܢܐ ܡܢ ܐܘ ܒܥܡܐ ܡܠܦܢܢܐ ܕܘܡܠܐ. ܫܒܗܪܝܢܐ ܗܘܐ ܐܝܒܗ، ܐܡܝܢܐ ܗܘܐ ܡܠܦܢܐ ܪܒܐ ܝܘ، ܐܝܠܐ ܡܕܐ ܫܪܫܘܝܐ ܡܕܝܕܗ ܠܐ ܠܩܝܢܐ. ܒܬܪ ܡܕ 90 ܫܢ̈ܐ ܡܘ ܡܘܬܐ ܕܢܥܘܡ ܦܐܩ، ܩܕܝܪܐ ܥܠܝܡ̈ܐ ܛܥܢܢ̈ܐ ܕܡܠܬܡܝ ܡܢܝܢܐ ܪܒܐ ܡܐ ܟܬܒܝܕܗ ܘܡܓܠܝܬܝܕܗ. ܚܕ ܡܐ ܦܪܨܘܦܢܝ ܡܠܦܢܐ ܥܒܘܕ ܙܝܬܘܢ ܝܘ. ܒܬܪ ܥܡ ܐܘ ܙܒܢܐ ܗܘܝ ܠܢ ܫܘܬܐܣ̈ܐ ܘܬܘܕܝܬ̈ܐ ܓܠܒܐ ܟܘܒܝܢܐ ܬܘܕܝܬ̈ܐ ܪܒܐ، ܝܥܢܝ ܡܢ ܟܠ ܠܒܝ ܠܘ ܫܘܬܐܣܐ ܕܡܥܪܐ، ܕܟܚܘܫܢܐ ܪܘܚܝ ܐܘܡܣ ܐܕܝܘܡܐ ܚܕܪܘ ܡܢܗ، ܝܥܢܝ ܒܘ ܦܘܠܚܢܐ ܕܝ ܡܘܣܝܩܝ ܕܣܡܠܝ. ܐܚܪܢܢܝ ܟܪܝܟܝ ܒܘܬܐ ܡܫܚܠܦܐ، ܐܬܪ̈ܘܬܐ ܡܫܚܠܦܐ، ܣܐ ܦܪܨܘܦܐ ܕܡܠܬܡܝ ܗܘܘ ܡܓܠܝܬ̈ܐ ܘܡܝܕܘܢ̈ܐ، ܡܠܬܡܐ ܡܝܕܘܢ̈ܐ ܐܘ ܡܓܠܝܬ̈ܐ، ܟܬܒ̈ܐ ܣܓܝܐ̈ܐ ܘܕܝܠܢܐܝܬ ܕܡܠܦܢܐ ܢܥܘܡ ܦܐܩ. ܐܝ ܡܓܠܬܐ ܕܒܝܬ ܢܗܪܝܢ ܐܕܝܘܡܐ، ܟܝܬܠܢ 185 ܡܢܝܢ̈ܐ ܡܕܝܕܐ. ܐܝ ܡܓܠܬܐ ܕܟܘܟܒ ܡܕܢܚܐ، ܟܝܬܠܢ ܟܘܠܐ، ܘܐܝ ܡܓܠܬܐ ܕܚܘܝܕܐ ܣܬܐ ܟܡܠܬܐ ܝܘ ܓܒܝܢܐ. ܘܗܢܐ ܐܝܟ ܫܘܪܝܐ ܓܒܢ ܝܘ. ܘܒܬܪ ܡܐ ܣܬܐ ܟܬܘܝ ܠܝ ܓܕܐ، ܡܩܡ ܫܢܬܐ ܐܘ ܡܩܡ ܟܡܐ ܝܪ̈ܚܐ ܐܙܝܢܐ ܠ ܠܢܝܘܝܘܪܟ ܘܠܢܝܘܓܪܣܝ، ܗܘܐ ܠܝ ܓܕܘ ܕܡܛܝܢܐ ܘܡܚܬܢܐ ܐܝܕܝ ܥܠ ܐܘ ܡܕܐ ܕܟܬܘܐ ܠܗ ܢܥܘܡ ܦܐܝܩ ܕܝܠܢܐܝܬ ܕܝܕܗ، ܦܪܨܘܦܝܐ ܕܝܕܗ ܝܥܢܝ. ܐܘ ܡܕܐ ܕܡܠܬܡ ܐܘܥܕܐ ܟܘܡܝܣܡ ܕܘܪܫܐ ܐܥܠܗ. ܥܒܘܕ ܙܝܬܘܢ ܐܘ ܩܕܡܝܐ ܕܟܐ ܥܒܪ ܒܐ ܟܬܒܝܬ̈ܐ ܕܐܘ ܡܠܦܢܐ. ܐܘ ܩܛܪܐ ܕܟܬܒܠܢ ܥܡ ܡܠܦܢܐ ܢܥܘܡ ܦܐܝܩ. ܡܠܦܢܐ ܢܥܘܡ ܦܐܝܩ ܟܬܒܐ ܒܬܠܬܐ ܠܫܢ̈ܐ، ܐܡܓܠܝܬܐ ܕܝܕܗ. ܐܘ ܠܫܢܐ ܫܪܫܝܐ ܕܡܣܬܥܡܠܐ ܝܠܗ ܒܐ ܟܬܒܝܬ̈ܐ ܕܝܕܗ ܘܒܝܬ ܢܗܪܝܢ ܕܝܠܢܐܝܬ ܝܗܘܐ ܩܕܡܝܐ ܐܘ ܬܘܪܟܝܐ، ܬܘܪܟܝܐ ܓܪܫܘܢܝ، ܝܥܢܝ ܟܬܒܐ ܬܘܪܟܝܐ ܒܣ ܒܐܬܘܬ̈ܐ ܣܘܪܝܝܐ، ܝܥܢܝ حرف ܣܘܪܝܝܐ ܘܠܫܢܐ ܬܘܪܟܝܐ ܒܬܪܗ. ܗܘ ܚܕ ܡܢ ܠܫܢ̈ܐ. ܐܘ ܠܫܢܐ ܕܬܪܝ ܥܪܒܝܐ ܟܬܒܐ ܠܗ. ܥܝܢܝ ܡܕܐ ܡܣܬܥܡܠ ܗܘܐ ܐܘ حرف ܣܘܪܝܝܐ، ܐܬܘܬ̈ܐ ܣܘܪܝܝܬ̈ܐ، ܥܡ ܠܫܢܐ ܥܪܒܝܐ ܒܬܪܝܗ. ܘܕܬܠܬܐ، ܘܗܢܐ، ܝܥܢܝ، ܐܘ ܡܕܐ، ܐܘ ܛܝܒܐ ܕܟܐ ܒܥܒܕܐ ܠܗ ܐܘ ܩܪܝܐ ܕܝܕܗ، ܗܝ ܐܘ ܠܫܢܐ ܣܘܪܝܝܐ، ܘܕܟܬܒܐ ܟܐ ܗܘܐ غلبة ܕܐܘ ܠܫܢܐ ܣܘܪܝܝܐ. ܐܢ ܒܐܘ ܠܫܢܐ ܣܘܪܝܝܐ، ܟܠ ܕܩܐ ܟܐ ܡܪܒܐ ܡܡܪܐ ܕܝܕܗ، ܐܘܡܬܐ ܕܠܐ ܗܘܐ ܠܗ ܠܫܢܐ ܐܘ ܠܫܢܐ ܕܡܐܬ ܠܐ ܦܐܫ ܐܘܡܬܐ. ܘܡܘܚܣܐ ܡܓܪܒ ܗܘܐ ܐܘ ܠܫܢܐ ܣܘܪܝܝܐ ܕܡܫܓܠ ܠܗ ܒܐ ܟܬܒܝܬ̈ܐ ܕܝܕܗ، ܒܝܬ ܢܗܪܝܢ ܘܒܐܡܓܠܝܬ̈ܐ ܐܚܪ̈ܢܐ. ܐܘ ܩܛܪܐ ܢܩܐ ܬܡܐ ܟܡ ܫܪܐ. ܐܕܝܘܡܐ ܐܢܐ ܐܝܟ ܒܪܢܫܐ ܕܩܝܡܢܐ ܗܪܟܐ ܒܪܝܦܝ ܒܘ ܙܘܝܕܐ، ܟܐ ܕܥܢܐ ܩܪܝܢܐ ܥܪܒܝܐ، ܐܝܬ ܠܝ ܩܛܪܐ ܟܦܗܡܢܐ ܥܪܒܝܐ. ܐܠܐ ܟܬܒ ܠܝ ܩܛܪܐ ܒܘ ܬܘܪܟܝܐ ܡܬܠܐ. ܘܐܘ ܬܘܪܟܝܐ ܕܡܠܦܢܐ ܢܥܘܡ ܦܐܝܩ ܠܙܡ ܐܕܥܝܢܐ ܣܬܐ، ܐܘ ܬܘܪܟܝܐ ܠܐ ܬܘܪܟܝܐ ܕܐܕܝܘܡܐ. ܐܘ ܬܘܪܟܝܐ ܕܡܠܦܢܐ ܢܥܘܡ ܦܐܝܩ، ܐܘ ܬܘܪܟܝܐ ܕܝ ܥܘܣܡܢܠܝܐ، ܝܥܢܝ ܕܐ ܥܘܬܡܢܠܝܐ، ܟܝܕ ܫܘܚܠܦܐ ܐܝܒܗ ܡܘ ܬܘܪܟܝܐ ܕܐܕܝܘܡܐ. ܐܘ ܬܘܪܟܝܐ ܕܘ ܙܒܢܐ ܗܘܐ ܬܘܪܟܝܐ ܚܠܝܛܐ ܗܘܐ ܒܝܢ ܚܒܪ̈ܐ، ܡܝܠܗ ܥܪܒܝ، ܡܝܠܗ ܩܘܪܕܝܐ، ܦܘܪܣܝܐ ܟܬܒܐ ܐܝܒܗ، ܠܝܬ ܗܘܐ ܐܘ ܬܘܪܟܝܐ ܕܐܕܝܘܡܐ. ܝܥܢܝ ܬܡܘܣܐ ܟܬܒ ܠܢ ܥܢ ܣܩܘܬܐ ܐܚܪܬܐ، ܟܠܙܡ ܠܢ ܦܪܨܘܦܐ ܕܩܕܪ ܕܦܗܡ ܐܘ ܬܘܪܟܝܐ ܥܬܝܩܐ. ܡܘ ܣܒܒ ܕܐܠܐ ܠܫܢ̈ܐ ܡܫܚܠܦ̈ܐ ܟܬܒ ܠܗ ܐܘ ܥܒܘܕ ܣܢܝܩܘܬܐ ܠܥܘܕܪܢܐ؟ ܒܝܬ ܢܗܪܝܢܝ ܡܬܐ ܕܝܠܢ ܠܐ ܛܥܢܢ. ܐܗܡܠܝ ܡܙ، ܐܝ ܡܗܡܝܢܘܬܐ ܕܐ. ܕܘܢܝܐ ܕܐ إنسان ܠܪ ܥܢܕܢ ܕܐ جان، مال، عيال، ܓܒܝ، ܦܟ ܟܘܟ عزيز ܫܝܠܪ ܘܪܕܪ. ܚܕ ܡܢ ܡܥܕܪ̈ܢܐ ܪ̈ܫܝܐ ܗܝ ܡܠܦܢܐ ܡܠܟܐ ܪܘܡܢܘܣ ܝܗܘܐ. ܓܒܛܐ ܕܡܪܝ ܫܡܥܘܢ ܒܢܝܡܝܢ، جاثليق للسريان المشارقة. إلى أبنائنا الروحيين الآثوريين الكرام الساكنين في أمريكا، سلام وبركة بربنا المسيح. نعلن لكم خبرا مبهجا، وهو أننا الآثوريون الآن مستعدون الحرب مع قبائل الأكراد، ودولة روسيا الكبرى قد أعطت لنا 1000 بندقية، وجمعنا 1000 متطوعين تحت قيادة أخينا داود لكي يذهبوا إلى الحرب مع أعدائنا. ܠܝܬ ܝܘ ܬܥܒܐ ܐܘ ܡܕܐ ܕܟܐ ܦܠܚܝܢܐ ܐܝܒܗ، ܐܠܐ ܬܢܝܚܘܬܐ ܝܘ ܢܦܫܝ ܝܘܢܐ ܟܡܬܢܚܢܐ غلبة ܐܝܒܗ، ܡܛܠܝܘܬܐ ܕܝܠܢ ܘܒܬ ܕܝܪܝܘܝܢܐ ܘܦܠܚ ܠܢ ܐܘܡܬܢܐܝܬ ܘܗܠ ܐܕܝܘܡܐ ܣܒܒ ܕܝ ܚܩܠܐ ܐܘܡܬܢܐܝܬ ܟܐ ܦܠܚܝܢܐ ܡܕܐ ܕܩܕܪܝܢܐ. ܐܡܝܢܐܝܬ ܡܠܝܘܝܢܐ ܘܡܡܪܘܐ ܐܠܝܢܐ ܥܠ ܢܥܘܡ ܦܐܝܩ ܐܢ ܟܬܒ ܠܗ ܟܬܒ̈ܐ غلبة، ܟܬܒ ܠܗ ܡܡܪ̈ܐ غلبة، ܫܪܚ ܠܗ ܟܬܒ̈ܐ ܡܢ غير ܠܫܢܐ ܠܘ ܣܘܪܝܝܐ، ܐܠܐ ܘܠܘ ܘܪܩܐ ܡܟܬܒܐ ܬܢܝ ܕܝܕܗ ܠܐ ܚܙܝܘܝܢܐ. ܠܐ ܒܣ ܡܓܠܐ ܡܘܦܩ ܠܗ ܡܠܦܢܐ ܢܥܘܡ ܦܐܝܩ، ܟܬܠܗ ܟܬܒ̈ܐ ܣܓܝܐ ܕܐܕܝܘܡܐ ܕܩܕܪ ܥܒܘܕ ܡܘܛܠܗ. ܗܢܘ ܟܬܘܒܢܘ، ܗܢܘ ܣܕܝܕܝܘ. ܗܢܘ ܟܬܘܒܘ، ܐܘ ܕܟܬܘܒܐ ܥܬܝܩ ܗܘ، ܝܥܢܝ ܠܙܡ ܗܘܝܢܢ ܢܡܘܪܐ ܗܢܝ، ܠܙܡ ܠܢ ܒܝܬ ܥܬܝܩܘܬܐ ܕܟܬܝܐ ܕܟܬܘܒܢܝ ܛܡܘܝܘ. ܗܢܘ ܟܬܘܒܢܘ، ܟܬܘܒܘ ܕܡܡܠܠܐ ܣܘܕܘܝܘ، ܐܝ. ܣܘܕܘܝܘ ܕܒܝܬ ܢܗܪܝܢ ܘܕܝܠܢܐܝܬ ܕܐܘܡܝܕ. ܐܝ. ܗܢܝ ܫܡܫܘܢ ܢܥܘܡ ܒܪ ܐܠܝܘ ܐܘܡܝܕܘܝܘ. ܐܝ. ܗܢܝ ܐܡܐ ܝܠܗ ܥܪܒܘܝܐ ܕܟܘܡ ܕܣܬܥܡܠܝ ܒܐܘܡܝܕ ܘܟܬܒ ܫܪܫܬܐ ܣܘܪܝܘܝܐ. ܫܘܓܠܘ ܐܟ ܡܚܘܐ ܥܠ ܓܠܒܐ ܡܕܘܢܐ ܒܙܒܢܘ ܚܐ ܘܡܠܦܢܘ. لأنه ܗܢܝ ܟܠܗ ܣܪܝܛܘܬܐ ܝܢܐ ܕܟܬܢܐ ܐܪܟܐ، ܚܐ ܠܐ ܟܦܘܡܐ ܥܠܝܗܝ، ܗܢܝ ܟܡܚܘܐ ܕܘ ܟܬܘܒܐ ܩܕܝܫܘܢܐ، ܘܒܥܘܐ ܣܡܘ ܠܟܣܝܩܘܢ ܕܘ ܟܬܘܒܐ ܩܕܝܫ. ܥܡ ܗܬܐ ܐܘ ܥܒܘܕ ܟܘܒܥ ܕܐܘܒܐ ܒܗܪܘ ܥܠ ܐܘ ܙܒܢܘ ܥܣܩܘ ܕܚܘܝܐ ܗܘܐ ܥܐܒܐ ܢܥܘܡ ܦܐܝܩ. ܘܒܥܢ ܕܘܒܝܢܘ ܐܫܡܘ ܕܒܗܪܘ ܥܠ ܐܘ ܙܒܢܘ، ܙܒܢܘ ܓܠܒܐ حساس ܗܘܐ ܕܡܠܦܢܘ ܢܥܘܡ ܦܐܝܩ ܚܘܝܐ ܗܘܐ ܥܐܒܐ، ܙܒܢܘ ܕܣܝܦܘ ܗܘܐ، ܙܒܢܘ ܐܝܕܐ ܠܒܘ ܕܘܡܢܘ، 1910 ܙܒܢܘ ܕܐܟ ܟܘܢܦܪܢܣ ܗܘܐ، ܟܘܢܦܪܢܣ ܕܦܪܝܣ، ܘܠܘܡܘܕܘ ܕܦܪܝܣ، ܬܡܘ ܟܘܡܕܝܢܐ ܛܝܒܐ ܫܪܫܘܝܐ، ܝܥܢܝ direct ܡܘ original، ܡܠܦܢܘ ܢܥܘܡ ܦܐܝܩ إنه ܟܬܒܐ ܝܠܗ ܐܓܪܝܘܬܐ، ܡܘܛܢܘܐ ܝܠܗ ܡܝ ܦܪܝܣ، ܡܬܐ ܫܕܪܝܘܬܐ ܕܙܢ ܗܘܐ ܠܬܡܘ. ܡܠܦܢܘ ܢܥܘܡ ܦܐܝܩ ܟܬܒܐ ܝܠܗ ܚܘܪ̈ܘܢܐ ܘܦܪ̈ܨܘܦܐ ܣܓܝܐ، ܕܟܘ ܚܘܙܐ ܐܘ ܥܒܘܕ ܣܢܝܩܘܬܘ ܕܡܬܘܕܥ ܥܠܝܗܝ ܘܦܘܠܚܢܬ̈ܐ ܐܝܟ ܝܘܐܝܠ ܘܪܕܐ ܐܘ ܣܢܚܪܝܒ ܒܠܝ. ܟܢܣܝܢܘ ܕܘܒܝܢܘ ܣܪܛܘ ܕܘ ܙܒܢܘ ܕܢܥܘܡ ܦܐܝܩ. ܝܥܢܝ، ܟܘܒܥܢܘ ܟܘܬܒܢܘ ܐܚܝܐ ܕܟܡܘ ܦܪ̈ܨܘܦܐ ܕܟܬܒܐ ܝܠܗ ܩܪܝܒܐ ܠܢܥܘܡ ܦܐܝܩ. ܚܐ ܡܢܗ ܣܢܚܪܝܒ ܒܠܝ. ܣܢܚܪܝܒ ܒܠܝ ܒܟܬܒܝܘܬܝܕܗ، ܒܠܟܐ ܠܝܬ ܗܘܐ ܐܢܩܣ، ܟܘܡܢܘ ܠܝܬ ܗܘܐ ܐܢܩܣ ܡܢ ܢܥܘܡ ܦܐܝܩ. ܐܝܠܘ ܣܢܚܪܝܒ ܒܠܝ ܚܐ ܡܡܣܟܪܝܘ ܕܟܘܡܢܘ، ܘܙܒܢܘ ܣܟܪ ܠܗ ܐܟܬܒܝܘܬܝܕܗ، ܐܡܓܠܝܬܝܕܗ. ܘܟܝܬܘ ܦܪ̈ܨܘܦܐ ܐܚܪ̈ܢܐ ܐܝܟ ܩܫܝܫܘ ܝܘܐܝܠ ܘܪܕܐ، ܗܢܘ ܩܫܝܫܘ ܡܕܢܚܘܝܐ ܗܘܐ، ܡܘ ܐܝܪܢܘ، ܡܝ ܐܘܪܡܝܐ ܗܘܐ. ܗܝܣ ܓܠܒܐ ܩܪܝܒܘ ܠܡܠܦܢܘ ܢܥܘܡ ܦܐܝܩ ܗܘܐ. ܘܗܝܣ ܚܐ ܡܫܕܪܘܢܐ ܕܙܐ ܗܘܐ ܠܦܪܝܣ، ܠܠܘܡܘܕܘ ܕܦܪܝܣ. ܗܘܣ ܟܘܒܥܢܘ ܕܘܒܝܢܘ ܐܫܡܘ ܕܒܗܪܘ ܥܠ ܚܝܕܗ، ܗܘܣ ܡܘܦܩ ܗܘܐ ܬܪܝ ܡܓܠܝܘܬܐ ܡܘܦܩ ܗܘܐ ܝܠܗ. ܝܥܢܝ ܟܒܥܐ ܕܗܘܣ ܟܒܥܐ ܚܕ ܕܘܡܪܐ ܚܝܕܗ ܟܠܗ ܡܘܦܩ ܗܘܐ ܟܬܒܝܘܬܐ، ܘܟܬܒ ܠܗ ܟܬܒܐ ܥܠ ܐܘ ܣܝܦܘ، ܚܐ ܡܢ ܢܘܩܘܣܐ ܕܟܬܠܢ، ܡܘ ܥܡܝܕܢ ܕܟܬܒܐ ܥܠ ܐܘ ܙܒܢܘ ܕܘ ܣܝܦܘ ܗܝ ܝܘܐܝܠ ܘܪܕܐ ܗܘܐ. ܐܘ ܡܕܐ ܕܥܒܪ ܥܐܒܐ ܥܒܘܕ ܙܝܬܘܢ، ܟܘܒܥ ܐܘܒܐ ܠܗ ܠܩܪܘܝܝܕܗ. هذه هي صورة المعلم الأديب آشور يوسف الخربوطي، منشد جريدة بيت طفري مرشد الآشوريين بحروف سريانية ولفظ تركي في مدينة خربوط، إحدى مدن ما بين النهرين، وكان قصده بذلك تنوير أفكار السريان. ܐܝ ܣܪܛܬܐ ܕܪܬܘ ܝܘ، ܐܝ ܓܘܕܘ ܕܡܘܣܝܩܝ دياربكر السرياني القديم، جماعة موسيقي طاقم منن. 1914، 1914. ܐܝ. ܗܢܘ ܟܝܬܘ ܡܓܠܬܘ ܒܐܝܕܗ. ܐܝ ܡܓܠܬܘ ܕܫܝܦܘܪܘ ܝܘ. ܗܢܘ ܒܫܪ ܚܠܡܝ ܝܘ، ܫܡܗ ܚܠܡܝ ܒܘܪܘܓܝ. ܗܢܘ ܚܒܪܘ ܕܢܥܘܡ ܦܐܝܩ ܗܘܐ. ܒܫܬܝܘ ܩܛܠ ܗܘܐ، 1915 ܟܘܡܢܘ، 1915 ܩܛܠ ܗܘܐ ܒܘ ܣܝܦܘ، ܝܥܢܝ. ܘܥܕܘ ܟܘܒܥܢܘ ܕܘܒܝܢܘ ܬܘܕܝܘܬܘ ܕܠܘ ܫܘܠܡܘܢ، ܒܠܟ ܬܝܡܝ، ܠܘ ܥܒܘܕ، ܥܒܘܕ ܙܝܬܘܢ، ܘܠܐ ܚܒܪܘܢܝܕܗ ܕܘܟܘ ܕܥܢܢܐ، ܫܩܘܢܘ ܟܘܛܠܒܢܘ ܡܢܗ، ܟܘܡܗܢܝܢܢ ܬܗܢܝܘܬܘ ܓܠܒܐ، ܕܡܠܡܐ ܐܘ ܡܕܐ ܕܟܬܒ ܠܗ ܠܘ ܡܠܦܢܢܘ ܕܝܕܢ، ܘܕܡܩܕܡ ܠܗ ܠܢ، ܘܢܩܗܬܘ ܟܘܡܢܘ ܬܘܕܝ ܠܘ ܥܒܘܕ ܕܗܘܠܐ ܠܝ ܘܠܝܬܬܐ، ܕܟܘ ܩܘܕܢܘ ܢܘܗܪܢܘ، ܘܕܒܬܪ ܡܢܢ ܗܝ ܒܟܬܒܬܐ ܕܟܘܬܒܐ ܥܠ ܐܘ ܢܘܚܐ ܕܢܥܘܡ ܦܐܝܩ ܘܥܠ ܚܒܪܝܕܗ، ܒܘ ܐܠܡܢܘܝܐ ܘܒܘ ܐܢܓܠܝܫܘܝܐ، ܕܡܝܬܢܗܪܝ ܐܢܐ ܒܢܝ̈ ܕܝ ܐܘܡܬܝܕܐ، ܘܕܚܙܢ ܘܕܝܕܥܝ ܢܥܘܡ ܦܐܝܩ ܡܢ ܗܘܐ ܘܡܢ ܗܘܠܐ ܠܗ. ܟܬܒܐ ܣܢܝܩܘܬܐ ܡܢ ܙܒܢܐ ܐܪܝܟܐ ܠܟܬܒܐ ܥܠ ܢܥܘܡ ܦܐܝܩ. ܐܘ ܥܒܘܕ ܡܕܠܗ ܐܝ ܘܠܝܬܬܐ ܥܠ ܪܘܚܗ ܘܟܬܠܗ ܣܒܪܐ ܕܡܠܚܩ ܐܝ ܐܓܪܬܐ ܕܘ ܡܠܦܢܝܕܢ ܠܝ ܥܠܝܡܘܬܐ ܕܐܕܝܘܡܐ، 89 ܐܫܢ̈ܐ ܒܬܪ ܡܘܡܘܬܝܕܗ. ܟܐܡܪܢܐ، ܝܥܢܝ، ܐܘ ܡܕܐ ܕܟܣܝܡܝܢܐ ܠܗ، ܐܘ ܡܠܦܢܐ ܘܐܘܢܐ، ܒܫܪܪܐ ܟܐܡܪܢܐ ܦܠܚܢܐ، ܠܐ ܬܝܐ ܒܣ ܠܝ ܫܪܒܬܐ ܕܐܕܝܘܡܐ، ܠܐ ܓܝܠܐ ܕܩܡܘܬܝܢܐ ܝܣܬ ܟܐܡܪܢܐ، ܐܝܢܐ ܩܕ ܡܦܗܡܝܢܐ ܐܝ ܥܠܝܡܘܬܝܕܢ ܐܘ ܡܠܦܢܢܐ ܕܟܠ ܫܢܬܐ ܕܟܣܝܡܝܢܐ ܐܘ ܕܘܟܪܢܝܕܗ، ܡܢ ܟܬܒܐ، ܡܢ ܐܘܒܥܐ ܗܘܐ، ܐܝ ܕܪܒܐ ܚܘܝܐ ܗܘܐ، ܟܡܝܕܝܢܐ ܓܠܒܐ ܘܟܡܬܝܩܢܐ ܡܠܦܢܐ ܢܥܘܡ ܦܐܝܩ، ܟܡܦܨܚ ܗܘܐ ܓܠܒܐ ܥܠ ܐܘ ܡܕܐ ܕܟܣܝܡܝܢܐ ܠܗ. ܒܟܠ ܗܝܩܘܬܐ، ܟܦܐ ܐܪܥܐ ܚܘܡܐ ܕܡܠܦܢܐ ܢܥܘܡ ܦܐܝܩ ܢܛܪܝ ܐܦܝܪ̈ܐ ܕܝ ܬܪܡܝܬܬܐ. ܒܬܪ ܡܘܟܠܦܢܐ ܕܡܘܦܩܠܘܟ ܡܘܕܥܢܘܬܐ ܚܕܬܐ ܥܠ ܠܘ ܡܠܦܢܐ ܢܥܘܡ ܦܐܝܩ، ܡܢ ܝܬܪܘܢܐ، ܡܢ ܢܛܘܪܐ ܟܢܛܪܬ ܕܢܘܦܩ ܒܬܪ ܡܝܢܐ؟ ܐܘ ܢܛܘܪܝܕܝ ܡܘ ܥܒܝܕܝܢܐ، ܗܝ ܡܘܕܥܢܘܬܐ ܠܘ ܥܡܝܕܢ ܐܢܘ ܟܝܬܘ ܦܠܚܢܐ، ܟܝܬܘ ܒܘܚܢܐ ܒܘ ܐܘܪܚܢܐ ܝܥܢܝ. ܘܟܬܠܝ ܣܒܪܐ ܣܬܐ ܕܢܘܦܩܠܝ ܡܥܕܪ̈ܢܐ ܕܡܥܕܪܝ ܠܝ، ܗܢܝ ܫܢܬܐ ܟܦܠܚܝܢܐ، ܟܬܠܝ ܕܚܙܠܟܘ ܒܘ ܟܠܝܦ ܐܘ ܡܠܦܢܐ ܕܟܡܥܕܪ ܠܝ. ܗܢܝ ܫܢܬܐ ܟܦܠܚܝܢܐ ܥܡ ܚܕܘܕ̈ܐ ܡܟܠܨܠܢ ܡܢܝܢܐ ܕܫܢܬܐ ܕܝ ܡܓܠܬܐ ܕܒܝܬ ܢܗܪܝܢ. ܝܥܢܝ ܕܦܝܫܝܢܐ ܐܘ ܚܕ معدل 15 ܐܫܢ̈ܐ ܠܟ ܡܟܠܨܝܢܐ ܐܘ ܦܠܚܘܢܝܕܢ. ܡܘܚܣܐ ܡܩܬܘ ܠܢ ܡܥܕܪ̈ܢܐ ܒܒܪܝܬܐ ܕܟܫܡܥܝ ܠܢ ܥܘܕܐ ܥܠ ܐܘ ܕܪܒܐ ܕܐܣܝܪܝܐ TV، ܕܩܘܕܪܝ ܡܥܕܪܝ ܠܝ ܬܪܘܣܝܡܝ ܐܣܘܪܐ ܥܡܝ. ܟܠܙܡܠܢ ܥܘܕܪܢܐ ܒܘ ܙܘܝܘܕܐ، ܒܘ ܙܘܝܘܕܐ، ܦܪ̈ܨܘܦܐ ܕܟܩܘܕܪܝ ܩܘܪܢ ܐܬܘܬ̈ܐ ܣܘܪܝܝܘܬܐ ܘܬܘܪܟܝܐ ܥܬܝܩܐ ܬܘܝܐ ܒܘ ܙܘܝܘܕܐ، ܥܘܣܡܢܠܝ، طبعاً ܟܘܕܥܢܐ ܩܘܨܐ ܝܢܐ، ܒܣ ܟܡܬܝܩܢܐ ܦܪ̈ܨܘܦܐ ܡܢ ܕܘ ܥܡܝܕܢ ܕܟܘܕܥܝ ܥܪܒܝ ܘܕܟܘܕܥܝ ܕܡܢܐ ܟܘܪܕܝ ܣܬܐ، ܠܬܐ ܓܠܒܐ ܥܣܩܘܬܐ ܕܩܘܪܢ ܐܘ ܥܘܣܡܢܠܝ ܣܬܐ، ܝܥܢܝ ܘܬܘܪܟܝܐ ܥܬܝܩܐ. ܬܡܐ ܐܢܘ ܡܠܦܢܐ ܒܘ ܙܘܝܘܕܐ ܒܘ ܠܫܢܢܐ ܟܬܒܠܗ. ܒܘ ܥܪܒܝ ܠܬܠܝ ܩܛܪܐ، ܐܘܢܐ ܟܝܒܝ ܩܘܪܝܢܐ، ܘحتى ܕܟܬܒ ܒܘ ܣܘܪܝܝܐ ܘܓܪܫܘܢܝ ܣܬܐ ܟܩܘܪܝܢܐ، ܠܬܠܝ ܩܛܪܐ ܒܗ. ܐܠܐ ܐܘ ܬܘܪܟܝܐ ܕܟܡܘܕܙܒܢܐ ܥܡܝܢܐ. ܘܟܬܠܝ ܣܒܪܐ ܚܘܕ ܡܠܝ ܕܠܘܩܝܢܐ ܒܚܒܪ̈ܢܐ ܒܒܪܝܬܐ ܐܝܟܘ ܕܟܬܢܐ، ܟܬܠܝ ܕܡܝܢܐ ܥܘܕܣܐ ܚܒܪܐ ܟܘܝܐ ܒܐܘܣܬܪܠܝܐ ܒܣܝܕܢܝ ܟܡܥܕܪ ܠܝ. ܘܟܬܠܝ ܣܒܪܐ، ܝܥܢܝ، ܥܠ ܐܘ ܟܢܠ ܕܬܟܘ ܕܡܛܝܢܐ ܠܚܒܪ̈ܢܐ ܐܚܪ̈ܢܐ ܕܡܝ ܡܥܠܝ ܕܘܬܝܘ ܕܡܝ، ܐܚܢܢ ܣܬܐ ܟܒܥܝܢܐ ܟܝܒܢ ܡܥܘܢܝܢܐ ܐܘ ܥܒܘܕ. ܗܬܐ ܚܕܘ، طبعاً ܢܛܪܬܐ ܐܚܪܬܐ، ܩܪܝܬܐ ܠܘ ܥܡܝܕܢ ܝܘ ܥܘܕܪܢܐ ܡܡܘܢܝܐ ܣܬܐ ܟܕܡܢܐ ܦܬܝܚܐ. ܒܗܘ ܚܕ ܦܠܚܢܐ، ܚܘܕ ܚܙܠܟܘ ܥܘܕܐ ܐܘ ܟܠܝܦ ܗܢܘ ܣܬܐ ܒܙܘܙܐ ܗܘܐ ܣܝܘܡܐ طبعاً. ܘܙܒܢܐ ܕܟܡܚܬܝܢܐ ܐܥܠܗ، ܘܦܪܨܘܦܐ ܕܟܡܥܕܪܝ ܣܬܐ ܟܘܒܥܢܐ ܐܘܢܐ، ܘܒܝܢܢ ܡܥܕܪܢܘܬܐ حتى ܡܡܘܢܝܬܐ ܣܬܐ ܡܓܒܝ. ܡܘܚܣܐ ܟܡܦܨܚܢܐ ܕܠܘܩܝܢܐ ܒܚܒܪ̈ܢܐ ܫܘܬܐܣ̈ܐ، ܕܩܘܕܪܝ ܡܥܘܢܝ ܐܝ ܬܪܡܝܬܬܐ ܟܬܘܝܢܐ ܦܨܝܚܘܝܐ. ܒܪܒܢ ܕܘ ܥܘܕܪܢܐ ܡܡܘܢܝܐ، ܕܠܘܙܡܠܘܟ ܐܫ ܥܘܕܪܢܐ ܫܓܝܪܝ ܡܘܚܐ ܡܘܡ ܕܡܬܟܪܠܘܟ؟ طبعاً، ܐܟ ܟܬܒ̈ܐ ܕܘ ܥܡܝܕܢ ܟܘܕܥܝ ܐܘ ܟܝܘܐ ܕܘ ܥܡܝܕܢ ܡܢܝܘ، ܘܐܘ ܟܝܘܐ ܪܒܐ ܐܘ ܦܪܘܣܐ، ܝܥܢܝ ܐܘ ܒܪܒܘܙܐ ܕܐܟ ܟܬܒ̈ܐ ܝܘ. طبعاً ܗܢܘ ܥܘܕܐ ܚܝܦܐ ܕܟܡܫܓܠܢܐ ܐܥܠܗ، ܒܣ ܗܢܘ طبعاً ܢܛܪܬܐ ܕܟܬܠܝ ܒܬܪ ܡܐ ܕܥܒܪ ܐܘ ܟܬܒܐ ܠܚܝ̈ܐ. ܝܥܢܝ ܕܟܚܘܙܝܢܐ ܐܕܝܘܡ ܟܡܘ ܕܘܟܘܬܐ، ܟܡܘ ܐܬܪ̈ܘܬܐ ܟܘܝܐ ܕܘܟܪܢܐ ܢܥܘܡ ܦܐܝܩ، ܕܩܘܕܪܝ ܡܣܬܥܡܠܝ ܐܘ ܡܕܐ ܕܢܘܦܩ ܡܝܕܝܢܐ ܘܟܬܒܢܐ ܡܝ ܒܪܒܙ ܒܬ ܕܘܟܪܢܢܝ. ܗܡ ܓܘ ܕܘܥܪ ܐܫܡܘܐܝܠ ܝܢܐ ܐܘ ܬܥܒܐ ܕܣܡܠܢ، ܘܗܡ ܟܘܡܢܐ ܟܬܠܝ ܗܝܡܢܘܬܐ ܟܡܦܨܚܝ ܐܘ ܡܕܐ ܕܠܘܩܢ ܥܠ ܢܥܘܡ ܦܐܝܩ. ܥܒܝܪܝܢܐ ܒܡܝܕܘܢܐ ܓܠܒܐ، ܡܬܠܐ ܟܬܠܝ ܐܣܘܪܐ ܥܡ ܐܝ ܐܩܪܬܐ ܕܢܥܘܡ ܦܐܝܩ، ܩܕܝܢܐ ܣܝܡܝܢܐ ܐܝ ܕܘܡܐ ܕܝ ܐܩܪܬܐ ܕܢܥܘܡ ܦܐܝܩ ܟܡܠܬܐ ܝܘ ܓܒܢ ܥܘܕܐ. ܘܨܘܪ̈ܬܐ ܐܚܪ̈ܢܐ ܫܠܘ ܠܚܙܠܗ ܢܘܫܐ، ܝܥܢܝ ܟܢܐ ܓܒܢ، ܟܠܗ ܓܢ ܥܒܪܝ ܒܓܝ ܕܘ ܟܬܒܢܐ، ܘܟܬܠܝ ܣܒܪܐ ܥܡܐ ܟܡܦܨܚ ܒܗ، ܘܥܠܡܬܐ ܟܠܗ ܟܘܒܥܢܐ ܕܝ ܣܢܐ ܩܚܝܬܐ ܟܪܪܢܐ ܐܘ ܬܘܕܝܘܬܝܕܝ ܠܘ ܫܘܬܐܣܐ ܕܡܪܐ، لأنه ܡܪܐ ܝܘ ܒܫܪܠܘ ܐܝ ܣܢܕܐ ܪܒܬܐ، ܠܘ ܡܘ ܒܝܬ ܓܙܐ ܕܡܪܐ ܒܚܝܐ ܐܕܝܘܡܐ، ܠܓܡܛܝܢܐ، ܐܘ ܠܓܡܛܝܢܐ ܐܘܢܘ القناعة ܕܡܕܢܘ ܥܠ ܪܘܚܝ ܘܫܘܓܠܢܘ ܕܥܘܒܪܢܘ ܒܦܠܚܘ ܢܥܘܡ ܦܐܝܩ. ܐܝܢܩܝܘ ܦܐܫܠܝ ܚܕ ܫܘܐܠܐ ܒܠܚܘܕܐ ܐܠܘܟ ܡܠܦܢܘ ܥܒܘܕ. تقريبا ܐܝܡܐ ܓܕ ܡܦܪܣ ܐܘ ܟܬܘܒܐ ܐܘ ܒܠܟܐ ܡܝܣܡ فيديوهات ܓܝܪܣܬܐ ܠܓܢ ܕܘ ܡܠܦܢܘ ܪܒܐ ܢܥܘܡ ܦܐܝܩ. تقريبا ܐܝܡܐ ܓܕܟܘ ܢܝܬ ܡܦܩܝܬ ܠܗ؟ ܐܘܢܘ ܟܬܠܝ ܣܒܪܘ ܡܥܕܠ ܬܪܝ ܫܢ̈ܐ ܡܐ ܚܬܢܐ ܩܠ ܥܝܢܝ، ܒܣ ܡܢ ܢܣܝܘܢܐ ܕܗܘܝ ܠܝ ܒܟܬܘܒܐ ܕܝ ܐܚܪܢܐ ܕܝ موسيقى ܡܬܠܘ، ܟܠ ܟܬܘܒܐ ܕܝ موسيقى ܕܡܟܠܨ ܠܝ ܓܪܫ ܠܗ 7، 8 ܫܢ̈ܐ ܥܡܝ. ܒܠܟܐ ܐ ܬܪܝ ܫܢ̈ܐ ܕܟܘܡܢܘ ܫܟܬ ܠܝ ܩܡܘܬܝ، ܝܥܢܝ ܒܠܟܐ ܢܘܩܘܨܐ ܢܫ، ܒܠܟܐ ܠܙܡ ܠܝ ܐܪܒܥ ܘܚܡܫܐ ܣܬܐ ܠܟܘ ܥܕܢܘ. ܒܣ ܐܘ ܡܕ ܡܐ ܚܬ ܠܝ ܩܡܘܬܝ ܘܟܬ ܠܝ ܣܒܪܘ ܕܩܘܕܡܝ ܕܘ ܬܝܠܝ ܡܥܕܪܘܢܐ، ܒܣܪܗܘܒܘ ܘܚܝܦܘ ܕܩܘܕܪܝܢܐ ܡܟܡܠܝܢܐ ܐܘ ܦܠܚܘܢܢܐ ܕܗܘܐ ܦܠܚܘܢܐ ܡܫܬܘܬܦܘ ܕܦܪܨܘܦܐ ܡܢ ܕܘ ܥܡܐ ܕܢ ܒܒܪܝܬܘ ܟܠܗ، ܝܥܢܝ ܟܬܘܒܐ ܛܒܘ. ܘܡܘܚܣܐ ܐܝ ܒܘܥܘܬܐ ܕܝ ܥܠ ܐܘ canal ܕܐܣܝܪܝܐ TV، ܕܡܛܝ ܒܘܥܘܬܬܐ ܠܚܙܘܝܐ ܟܠܗ ܕܡܥܕܪܝ ܠܝ ܒܘ ܫܘܐܠܢܘ. ܚܘܕܡܠܝ ܬܪܝ ܫܢ̈ܐ ܡܐ ܚܬ ܠܝ ܩܠ ܥܝܢܝ، ܟܘܢ ܬܘܢ ܬܠܘܬܐ، ܟܘܢ ܬܘܢ ܐܪܒܥ ܣܬܐ، ܝܥܢܝ ܐܘ ܚܝܘ. ܚܘܕܡܠܝ ܫܘܐܠܐ ܐܘܢܘ ܠܐ ܦܐܫ ܠܝ ܐܠܘܟ ܡܠܦܢܘ، ܕܘܝ ܠܘܟ ܫܡܥܠܗ ܕܡܙܕܐ ܕܐܠܗܐ ܦܩܘܕ ܘܕܠܘ ܓܕ ܚܬܡܢܐ ܕܝ ܬܗܪܣܬ ܥܡܘܟ؟ ܬܘܕܝ ܣܓܝ، ܐܣܝܪܝܐ TV، ܬܘܕܝ ܣܓܝ ܐܠܘܟ ܚܒܪܘ ܡܝܩܪܘ. ܦܨܝܚܘܢܘ ܣܓܝ ܕܥܠ ܐܘ canal ܕܟܘ ܕܦܘܪܣܢܘ ܐܘ ܡܕ ܕܟܘܒܢܘ ܟܘܣܡܢܐ ܒܝܘܡܢܝ، ܘܟܡܬܝܩܢܘ ܕܪܒܘ ܛܒܘ، ܝܥܢܝ ܕܣܡܢܘ ܡܕܢܘ. ܚܘܕ ܚܙܠܗ ܚܙܘܝܐ ܒܘ video clip ܡܢ ܫܘܓܠܘ detail ܟܘܣܝܡܝܢܐ، ܝܥܢܝ بعمقܘ ܟܥܒܪܝܢܐ ܠܚܝܐ ܕܘ ܡܠܦܢܘ. ܟܝܕ ܬܫܥܝܘܬܐ ܒܫܘܠܘ ܢܩܘܬܐ، ܐܚܢܢ، ܝܥܢܝ ܐܘܢܘ ܡܠܦܢܘ ܡܠܟܐ ܕܚܙܠܟܘ ܒܘ video، ܟܘܪܚܫܝܢܐ كأنه ܟܘܥܝܫܝܢܐ يومئيث ܥܡ ܐܘ ܡܠܦܢܘ، ܝܥܢܝ ܐܝ ܕܪܒܘ ܫܘܓܠ ܗܘܐ، ܐܝ ܕܪܒܘ ܠܩܘܝܐ ܒܢ ܒܪܢܫܐ. ܝܥܢܝ ܟܘܐ ܒܣܡܘ، ܝܥܢܝ ܟܘܐ ܚܕ ܒܘ مكتب ܙܒܢܘ ܟܥܒܪ ܒܓܘ ܕܘ مكتب ܙܒܢܘ، ܟܬܠܗ ܒܣܡܘ. ܘܗܬܐ ܟܘܒܢܘ ܐܫܡܘ ܕܘ ܒܝܢܐ ܠܘܩܪܘܝܣܬܐ، ܝܥܢܝ. ܟܝܬܘ ܡܬܠܐ غلبة، ܗܝ ܠܐ ܒܝ ܥܒܪܢܘ ܕܝܒܐ، ܒܣ ܗܢܐ ܡܢܐ ܡܓܚܘܢ، ܗܢܐ ܡܢܐ ܡܟܝܘܢܣܬܐ، ܝܥܢܝ ܐܘ ܡܕ ܕܘ ܡܠܦܢܘ ܕܐܬܝ ܒܪܝܫܐ. ܟܘܟܘܬܒܐ ܗܝ طبعا. ܗܢܝ ܟܠܗ ܟܘܒܢܘ ܥܒܪܢܐ ܒܗ. ܘܚܘܕܡܠܝ ܦܘܫܘ ܥܡܝ. ܟܬܠܝ ܣܒܪܘ ܚܘܕܡܠܝ ܬܪܝ، ܬܠܘܬܐ، ܐܪܒܥ ܫܢ̈ܐ ܠܟܘ ܥܕܢܘ ܠܐ ܒܝ، ܒܣ ܡܬܝܩܢܘ ܥܡ ܙܒܢܘ ܠܙܒܢܘ ܟܣܡܢܘ update، ܝܥܢܝ ܥܠ ܐܘ ܕܪܒܘ ܕܘ Facebook، ܟܬܠܝ ܚܒܪܘܢܐ غلبة ܟܬܠܝ حزن، ܠܝܟܘ ܡܛܝܢܐ ܒܘ ܦܠܚܘܢܢܘ، ܘܬܘܕܝ ܣܓܝ ܠܝܦܬܐ ܕܗܘܟܘ ܠܝ. ܫܠܘܡܐ ܘܐܝܩܘܪܐ ܠܚܙܘܝܐ ܟܠܗ. ܡܠܦܢܘ ܥܒܘܕ ܙܝܬܘܢ، ܬܘܕܝܘܬܘ ܐܠܘܟ ܢܩܠܐ ܚܪܝܬܘ ܕܡܫܬܘܬܦ ܠܘܟ ܐܪܟܐ ܒܝ ܡܩܒܠܘܢܘܬܘ ܥܡܝܢܐ. ܟܛܠܒܝܢܐ ܐܠܘܟ ܐܚܢܢ ܣܬܐ ܡܝܩܪܬܘ ܕܐܣܝܪܝܐ TV ܟܘܫܘܪܐ ܒܘ ܦܠܚܘܢܘ ܕܟܣܝܡܬ. إن شاء الله ܕܪܒܚܐ ܬܒܐ ܘܠܓܢ ܕܘ ܥܡܐ ܕܢ ܟܠܗ ܘܠܨܝܬܘܝܘ. ܦܪܓܘܢܐ ܪܚܝܡܐ، ܬܘܕܝܘܬܘ ܕܟܬܘܝܬܘ ܥܡܝܢܐ ܗܪܟܐ ܥܡ ܐܘ ܡܠܦܢܘ ܥܒܘܕ ܙܝܬܘܢ، ܗܘܠ ܬܗܪܣܬܐ ܚܪܝܬܘ ܟܘܡܢܢܟܘ ܦܘܫܘܢ ܒܫܠܘܡܘ. ܒܫܬܘ ܕ2011 ܡܫܪܐ ܠܗ ܐܣܝܪܝܐ TV ܒܘ ܦܪܘܣܘ. ܒܘ ܙܒܢܢܘ ܟܠܗ ܗܘܝ ܐܣܝܪܝܐ TV ܐܘ ܩܘܠܘ ܚܝܪܘ ܘܐܘ ܩܘܠܘ ܫܪܝܘ ܕܘ ܥܡܘ ܣܘܪܝܘܝܘ. ܘܢܝܫܘ ܕܐܣܝܪܝܐ TV ܕܡܠܚܩ ܐܛܝܒ̈ܐ ܘܫܘܫܘܛ̈ܐ ܒܘ ܙܒܢܬ̈ܐ ܠܚܙܘܝܐ ܕܝܗ. ܣܢܝܩܘܝܐ ܝܘ ܐܕܝܘܡܐ ܠܘܥܕܪܘܢܬܟܘܢ ܘܗܕܘܡܘܬܬܟܘܢ. ܡܩܘܝܘ ܩܘܠܬܟܘܢ، ܡܩܘܝܘ ܐܣܝܪܝܐ TV. ܓܒܝ.